ཕང་ནོག་ལེ། ཏེ་བོ་སི་རིབ་གླེ་ཤར་ག་མ་ནེ་ཡུ་ཤ་མ་ནོག་ལེ། Thank you. ཨ་ཅེ་ལེ། ཨ་ཅེ། ཨ་ཅེ་ལེ། ཇུ་ལེ། ཏེ་ནེ་དེ་རིང་ཌོག་ཊར་དབྱངས་ཅན་ཏེ་ཨོ་ནར་བལ་ཀོན་སི་ལར་ཏེ་ནེ་ཁོང་གི་ཕྱོགས་ནེ་ཏེ་Ladakh Mountain Guide Association ཀ་བོ་ཁེ་ཏེ་ན་སི་པེ་ཤལ་ཏེ་ནེ་ཨིན་ན་ང་དང་བུ་མོ་ནི་གུ་རུབ་ཅིག་ཡོད་དེ་ནོག་ཇུ། ཏེ་ནེ་ཏེ་འོ་ན་ཁོང་ལ་ཁེ་ཏེ་ན་ཌོག་ཊར་ས་བིས་ཀུན་ཕྱོགས་ནེ་ཏེ་ནེ་ཁོང་རང་CCDF ནང་ནེ་འདི་ལན་6་ལེག་མ་ནེ་ལག་6་སལ་ཏེ་ཏེ་ནེ་མའུན་ཊེ་ནི་རིང་ཨི་ཀུའིབ་མེནཊ་སལ་ཏེ་ནོག། ཏེ་ནེ་ངའི་ཌི་པཱརޓ་མེནཊ་ནང་ཏེ་ནེ་ཁོང་ཨེ་སོ་སི་ཨེ་ཤན་ཉིས་ཀའི་ཕྱོགས་ནེ་མེམ་ལ་ཐུགས་རྗེ་ཆེ་ཞུ་ཡིན་ཇུ། ཏེ་ནེ་སོ་ཏེ་ཅན་སི་པེ་རེག་ཏེ་ན་འདུག་ཇུ། དག་ས་ཧར་ཏེ་ནེ་ཀོན་སི་ལར་ཨོ་ནར་བལ་ཀོན་སི་ལར་ཚང་མས་ཏེ་ནེ་རང་རང་ཀོན་སི་ཊི་ཅུ་ཨེན་སི་ནང་ནེ་ཏེ་ནེ་སྤོར་ཊསི་ལ་མ་ཡར་རྒྱས་བཏང་ཅེས་སི་ཕི་ཡ་ཏེ་ནེ་རང་རང་ཨེ་རི་ཡ་ན་ཡོད་ཁན་ནི་ཏེ་ནེ་ཀ་ལབ་ནང་ཨེ་སོ་སི་ཨེ་ཤན་ཚང་མ་ལ་སྤོར་ཊསི་ཨི་ཀུའིབ་མེནཊ་ཕི་རོགས་སལ་འདུག། ཏེ་ནེ་ཏེ་ཕི་ངའི་དམིགས་བསལ་ལེ་ཏེ་ཌོག་ཊར་དབྱངས་ཅན་ཏེ་ཨོ་ནར་བལ་ཀོན་སི་ལར་ལྷན་རྒྱས་ནང་ཏེ་ནེ་ངའི་ཚང་མ་ལ་ཏེ་ཐུགས་རྗེ་ཆེ་ཞུ་ཡིན་ཇུ། ཇུ་ལེ། ལེ། ཏེ་ནེ་ང་དང་དེ་རིང་བུ་མོ་ཆུང་ངུན་ཀ་བོ་ང་དང་མའུན་ཊེན་Ladakh Mountain Association ནེ་ན་ང་དང་ཁོང་གུ་རུབ་ཅིག་འདུག། ཏེ་བོ་ན་བུ་མོ་བན་ཅིག་ཡོད་ཁོང་མོ་ལགས། ཏེ་ནེ་ང་དང་ཨི་ནོར་འཇིགས་མེད་ནང་ནོར་བཀྲ་ཤིས་གུན་ནེ་མོལ་པ་སང་ཨ་དར་ཝའིས་ང་ཨི་ཨ་ཟུག་ཞིག་ཨི་གུ་རུབ་ཅིག་ཡོད་ཀྱག་ཀ་བོ་Mountain Guide Association ཡ་ཇོ་ཏེ་ཟུག་ངའི་སང་མེད་པོ་མོ་གུན་ནེ་ཏེ་ན་སི་པེ་སི་ཕིག་ལས་ཁ་ཅིག་མ་ནེ་ཅོ་མེད་ཀྱག་ཧ་ལ། Out of the way སོང་སྟེ་ཅི་ཚང་མའི་ནང་ཨེག་ཊི་བི་ཊིས་པཱར་ཊ་ལེན་ཅེས་པོ་མ་ཁག་ཅན་ཅིག་ཨིན་ནོག་པ། ཏེ་ནེ་ཡང་ཚང་མ་ཨེན་ཀ་རེཇ་ཆ་ཆོག Sports activities, mountain climbing, जो भी हो, ice skating ཧ་ལ། ཏེ་བོ་ད་ཁ་ང་དང་ཙམ་ཞིག་ཉན་ནང་ཡང་བོ་ཨེན་ཀ་རེཇ་ཆ་ཅེས་ལ་ཉེ་ཞ་གུན་ནེ་ཊེ་ནིང་སལ་ཏེ་གའིཌ་ཅོ་ན། ཏེ་ནེ་ཨི་ཨི་ཀུའིབ་མེནཊ་ཀ་བོ་ང་དང་CCD་ཕན་ཌ་ན་ཁྱོངས་ཏེ་ཉེ་ཞ་གུན་ལ་ཕུལ་ཏེ། ཏེ་ནེ་ཉེ་ཞ་གུན་ལ་ཨི་བོའི་ཕན་ཐོགས་སོང་ན་ངས་ང་རང་ཡང་ཀོན་སི་ལར་ཁྲོ་པ་གུན་ལ་ང་དང་རི་ཀུ་ཨེསཊ་ཅོས་ཏེ་ཉེ་ཞ་ཙམ་ཞིག་ཡང་ཨི་ཀུའིབ་མེནཊ་ཇེ་སེ་ཊེནཊ་ཟེར་ར་ཙོགས་ཡ་ཡང་ཨི་ཀུའིབ་མེནཊ་ཁོ་དགོས་འདོམས་ཡོད་འགྲོ་བ། ཏེ་གུན་ང་དང་ཉེ་ཞ་གུན་ལ་ཕུལ་ཏེ་ཉེ་ཞ་ཧོབ་ཕུ་ལི་ཨི་གུན་ནི་ཀ་ནེ་ཡང་ཉེ་ཞ་ཨེག་ཊི་བི་ཊིས་གུན་ནི་ནང་རོགས་ལེབ་ཨིན། ཏེ་ནེ་ all the best for your future endeavor. ཨོ་ཇུ་ལེ། ཏེ་ནེ་ང་ཡ་ཚང་མ་ཚང་མ་དེ་རིང་ཧེ་པི་ལེ་ཅི་ཤན། མ་སྐྱིད་པོ་ར་ཡ་ལེ། ང་ཡ་ཨི་ང་ཞ་གིཕ་ཊ་འི་ཨི་ཀུའིབ་མེནཊ་ཚང་མ་ང་ཞ་ཕརསཊ་ཊའིམ་གོ་མ་རང་ཐོབ་སེ་ལེ། ཏེ་ང་ཡ་ཕི་ཡ་ང་ཡ་མའུན་ཊེ་ནར་ས་ལ་ལེ་ང་ཡ་བུ་མོ་མང་པོ་ཡོད་ལེ། ང་ཡ་Ladakh Mountain Guide Association ཟེར་སེ་བུ་ཚ་བུ་མོ་ཉིས་ཀ་མཉམ་པོ་ང་ཞ་ལ་ཤུན་ཡོད་ཡ་ལེ། ཏེ་ནེ་ཡར་དགུན་ལ་ང་ཞ་ང་ཡ་རང་གའིཌ་ཚང་མ་མན་པ་ཡང་སྐུལ་མ་མང་པོ་ན་ཡོངས་ཏེ་ངའི་སྒང་ལེས་ལ་ཕེས་ཊི་བལ་ཆེན་མོ་རིག་ཆ་ནོག་ལ་ལེ། ཡོ་ཚང་མ་ལ་ང་ཏི་ལགས་པ་ཚང་མ་ལ་པ་ཏ་ཀྱག། ཏེ་ནེ་ང་ཞ་ཨིན་ན་ག་ང་ཞ་ཊེ་ནིང་ཏེ་ཟུག་བཏང་སེ་ཝིན་ཊར་ང་ཞ་རི་སྐུ་ཙོགས་ལ་བུ་མོའང་ཆ་བུ་ཚའང་ཆ་ཚང་མ་ཆ་དེ་ཡ་ལེ། ཏེ་ནེ་དེ་རིང་ང་ཞ་ཨི་འུན་ཁྱེད་ན་མེམ་ལེས་ང་ཡ་གོ་མ་རང་ཕརསཊ་ཊའིམ་ང་ཞ་6་ལེག་མེམ་ལེ་འདི་ཚང་མ་ང་ཡ་ཨི་ཀུའིབ་མེནཊ་བོ་ཁྱོངས་ཏེ་ཨིན། ཏེ་ནེ་ངའི་མེམ་ལེ་ང་ཡ་ཨི་བཏང་ཅེས་ལ་ཐུགས་རྗེ་ཆེ་སྙིང་ནེ། ཏེ་ནེ་ཡང་ཅི་ལོ་མེམ་ལེ། ཏེ་ནེ་དག་ས་ལེ་ང་ཙ་པིག་ཤིལ་ཇེ་དུག་ས་ཡ་ལེ། ཏེ་ནེ་ཀ་བཀྲ་ཤིས་ནང་མེམ་སྒྲོལ་དཀར་ཡ་ལེ། མེམ་སྒྲོལ་དཀར་ཨ་ནེ་བཞུགས་དུག། ཏེ་ནེ་མེམ་སྒྲོལ་དཀར་ཉིས་ཀ་ལ་ངའི་ཕོན་བཏང་དུག་སྤིན་ཡ་ལེ། ག་ལེ་ང་ཞེ་དོ་ཨི་ཟུག་ཆ་ཅི་ཆ་ལེ་ཟེར་ཅི་དང་། ཏེ་ནེ་མེམ་སི་པེ་ཤལ་ལི་མེམ་དབྱངས་ཅན་ནང་ཡ་ལེ་ང་དིང་ཚག་པ་མེམ་ལེ་མཉམ་པོ་མ་ཇ་ལེ་ཨིན་ལེ། ཕོན་ནི་ཀ་མེམ་དབྱངས་ཅན་ནང་མཉམ་པོ་སྤེ་ར་བཏང་སྤིན་ཀ་ཟུག་ཤེས་ཐུག་ཅོ་ཀ་ཟུག་ཤེས་ས་མིན་ཅི་ཡ་ལེ། ཏེ་ནེ་ཐེང་ཀིའུ་ཀ་བཀྲ་ཤིས་ཡང་ཇུ་ལེ། མེམ་སྒྲོལ་དཀར་རང་ཇུ་ལེ། མེམ་དབྱངས་ཅན་ལ་ཇུ་ལེ། ཐུགས་རྗེ་ཆེ། ཇུ་ལེ།